हेलो, बोल भाई प्रेम से राधे श्याम। ଆରେ ଯା ମନ ଯେପରି ତା ପାଇଁ ସେପରି ଫଳ ଥୋଇଥାଏ ବିଶ୍ୱାସ। ଆରେ ଯା ମନ ଯେପରି ତା ପାଇଁ ସେପରି ଫଳ ଥୋଇଥାଏ ବିଶ୍ୱାସ। ଆରେ ଉଚ୍ଚ ମନା ଉଚ୍ଚ ଅମୃତର ଭଏ। ଓ! ଓ! ହଁ, ହଁ। ବାସୁରୀ। ଆରେ ନୀଚ ମନା ଲୋଭେ ବି ହେ ବାବୁ ରେ। ହଁ, ହଁ। କବି ଲେଖଲେ। ହଁ। ଯାର୍ ମୂଲ୍ ଯେନ୍ତା ଆର୍ ଫଲ୍ ମିଲସି ତାହାକେ ବି ହେନ୍ତା। ହେନ୍ତା। ଶୁନ୍ ତ। ହଁ, ହଁ। ତୁଇ ଗୁଟେ ପ୍ରଶ୍ନ ପଚରେଇଥିଲୁ ସେ ବାହାକେ। ହଁ। ଆଁ? ହଁ। ଯେ କାଁ ବୋଲିଥିଲୁ କହ ତ ଟିକେ, ଟିକେ ଭଲ୍ କରି ଶୁଣେଇ ନେ। ହଁ, ହଁ। ମୋରଟା ମୁଇଁ କହେମି। ହଁ। କାହାକେ ସେଦି ଉତ୍ତର ଦଉଥିଲା କି ନି? ହଁ। ଯେ ତୁଇ ପଚରେଇଥିଲୁ। ହଁ, ହଁ। ମୋରଟା ଉତ୍ତର କାହାକେ ଦଉଛ? କାହାକେ ଦଉଛେ ନା, ଫେର୍ କାଣା ବୋଇ ଲକ୍ଷ୍ମୀ ଆର୍ ସରସ୍ୱତୀ ଥିଲେ ବଏଲା କାଣା ବୁଝିଲୁ ତୁଇ? ମୁଇଁ ନାଇଁ ବୁଝି ପାରିଲି ବୋ। ମୁଇଁ ବୁଝି ନାଇଁ ପାରିଲି। ହଁ। ସେ ଅନନ୍ତ ନାଗର କଣ୍ଠି ମାନଙ୍କର କଥାକେ ମୁଇଁ ସୋର କଲି। ଓ, ହେନ୍ତା ବୋଲଛୁ। ଆର୍ ମୋର୍ ପଚରାବାରଟା ମୁଇଁ ନାଇଁ ସୋର କରି ପାରିଲି। ହେନ୍ତା ବୋଲଛୁ। ହଁ, ହଁ। ହଁ, ହଁ। ତଥାପି ଗଲେ ଟାଇମ ଦଉଛେଁ। ହଁ, ହଁ। ବାବୁରେ। ହଁ। ଆମେ ଯେତେବେଲେ ତକ୍ ବାଦ୍ୟ ଯେନ୍ ବଜାଲା, ହଁ, ହଁ, ହଁ। ଆମେ ପ୍ରଥମ ପ୍ରହର କୀର୍ତ୍ତନ କରୁଛୁଁ। ହଁ, ହଁ। ଆମେ କୀର୍ତ୍ତନକେ କେନ୍ତା ଖରାପ କରି ନଉଛୁଁ ଦେଖୁନ୍ ଆଜ୍ଞା। ହଁ, ହଁ। କୀର୍ତ୍ତନର ବାଦ୍ୟ କେନ୍ତା ବାଜୁଥିଲା ଜାନଛୁ? ହଁ, ହଁ। ବାଦ୍ୟ ଖାଲି ବାଜୁଥିଲା। ହଁ, ହଁ। ଗୁଟେ ପ୍ରହର ବାଜିଲା। ହଁ। କଥାକେ? ଓଏ ବୋ, ଆର୍ ସୋର୍ କେନେ କରବୁ? ହଁ, ହଁ, ହଁ। ଭୃଙ୍ଗ ସିନା ଜାଣେ କୁସୁମର ବାସ, ବୈଦ୍ୟ ଜାଣେ ନାଡ଼ି ଅନ୍ତ। ହଁ, ହଁ। ପଦ୍ମର ମୂଳରେ ଥାଇ ନ ମନ ବିକି ସେ କି ଜାଣିବ ବୃତ୍ତାନ୍ତ ବଏଲା। ବୃତ୍ତାନ୍ତ ବଏଲା। ଭଲ୍ କାମ ମାନକୁ କେନେ? ହଁ, ହଁ, ହଁ। ଆଘେ ର। ହଁ, ହଁ। ଖରାପ କାମକେ ହଁ, ହଁ। ଟିକେ ଦୂରେଇ ଯିବାର ଚେଷ୍ଟା କର। ଚେଷ୍ଟା କର। ଇଟା ହଉଛେ ବାଦ କୀର୍ତ୍ତନ। ବାଦ କୀର୍ତ୍ତନ। ବୈଠକି କୀର୍ତ୍ତନ। ହଁ, ହଁ। ଆର୍ ସମୟକେ ଇଆଡ଼୍ ସିଆଡ଼୍ କରିନେଲେ ନା ହୁଏ। ନା ହୁଏ। ସବୁ ଟିକେ ଜାନିଥିବାର କଥା। ହଁ, ହଁ। ପଦେ ପଦେ ହେଲେ ଜାନିଥିବାର କଥା। ହଁ, ହଁ। ଭଗବାନ ବସିଛନ୍। ହଁ, ହଁ। ସେନ ସପ୍ତ ଫେଣି ନାଗ ଅଛନ୍। ହଁ, ହଁ। ବୁଝିଲୁ କି ନି? ହଁ, ହଁ। ସେ ସପ୍ତ ଫେଣି ନାଗର ହଁ, ହଁ। ମାନେ ବିସ୍ତାରଟା କେତେ? ବିସ୍ତାର କେତେ? ଆର୍ ସେ ନାଗର ଗୁଟେ ରନ୍ଧ୍ର ଥିଲା। ହଁ, ହଁ, ହଁ। ସେ ରନ୍ଧ୍ରରେ କିଏ ବସତି କରିଥିଲେ? ହଁ। ନାଇଁ, ସେଟା ପଚରାଲା ବେଲକେ ଇ କାଁ ବୋଲୁଛେ, ଶତ୍ରୁଘ୍ନ ଜାନିଛୁ? ହଁ। ହେ ଅନନ୍ତ ନାଗର ପାଖେ କିଏ କିଏ ଜୁଡ଼େ ଥିସନ୍? ହଁ। ଲକ୍ଷ୍ମୀ ଆର୍ ସରସ୍ୱତୀ। ସରସ୍ୱତୀ। ହଁ, ହଁ। ମୁଡ଼ା କାମ କରୁଛେ କେନେ ମନ୍ଟି ବୋଲୁଛେ, ହଁ। ଫିଲ୍ମ ଶେଷ। ଠିକ ଅଛେ, ଠିକ ଅଛେ। ହଁ। ବଢ଼ିଆ କହିଛ। ହଏ ବୋ। ହଁ। ପହେଲା ଖାବାରଟା ସୋର୍ କେନେ? ହଁ, ହଁ। ସେ ଭାଇ ଗୋଟେ ଯେନ୍ଟା କହିଛନ୍, ବଢ଼ିଆ କହିଛନ୍ ଗୁଟେ। ହଁ। ସଉକରେ କହିନିଛନ୍। ହଁ, ହଁ, ହଁ। ଲକ୍ଷ୍ମୀ ବେଲେ ଖାଇବୁ କେତେ? ଖାଇବୁ କେତେ? ସରସ୍ୱତୀ ବେଲେ ଗାଇବୁ କେତେ? ଗାଇବୁ କେତେ? ଗଣେଶ ବେଲେ ବଜାବୁ କେତେ? ବଜାବୁ କେତେ? ଆର୍ ଦୁର୍ଗା ବେଲେ ହାନବୁ କେତେ କହେ? ହାନବୁ କେତେ? ହେଲେ ଗଣେଶର ଚିନ୍ତା ଟିକେ କରବାର କଥା। ହଁ। ଯେନ୍ ହେତୁ ଜଣେ ଜଣେ ବାୟକ ହେଇଛେ। ହଁ, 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 ହଁ। ତ ଯେନ୍ଟା ପଚରା ହେଇଛେ। ହଁ। ହଁ। ନାଇଁ ବାଜି ପଲା। ତାର ଘିଟା ଘିଡ଼ି ଦିଗତା। ତାକି ତାକି ତାକି। ତାର ଘିଟା ଘିଡ଼ି ଦିଗତା। ତାକେ ଜାନିଲି, ତାକେ ଜାନିଲି, ତାକେ ଜାନିଲି। ମାଡ଼ି ବାହାରୁଛେ। ହେତି କିଛି ନାଇଁ ନା ବୋଲୁଛେ। ହଁ, ହଁ। ଦେଖେଇ ନାଇଁ ହୋ। ହଁ। ମୁଇଁ ନାଇଁ ବୋଲବୁ କେତେବେଲେ। ହଁ, ହଁ। ହେଥିର୍ ଲାଗି ଚେତା ପୁରୁଷ ମନକେ କହୁଛେ। କାଁ ବୋଲୁଛେ? ମୁଇଁ କେତେବେଲେ ନାଇଁ ବୋଲବୁ। ହଁ, ହଁ। ଇ ଭବ ସଂସାରକେ ତୁଇ ଆଇଛୁ। ହଁ, ହଁ। ଇନୁ କେନ୍ତି କରି ତୁଇ ଉଦ୍ଧାର ପାଇବୁ? ହଁ। ପହଲା ସେ ଚିନ୍ତା କର। ହଁ। ଆରେ ଦେଖେଇ ନାଇଁ ହୋ ବୋଲୁଛନ୍। ହଁ। ଆରେ କେତେ ମନେ ମନେ ହେସୁ ପାଗଳ ହୋ। ଆରେ କେନ୍ତା କରି ତୁଇ ଇଠାନୁ ଯିବୁ ମନରେ ହେ। ହେତି କରୁଥା ବୁଦ୍ଧି ଅକଲ। କେନ୍ତା କରି ତୁଇ ଇଠାନୁ ଯିବୁ ମନରେ, ଏ ତୁଇ ଖୋଜୁଥା ବୁଦ୍ଧି ଅକଲ। କେନ୍ତା କରି? ହଁ, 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 ହଁ। ଚେତା ପୁରୁଷ ମନକେ କହୁଛେ, କେନ୍ତେ କରି ଭବ ସଂସାର ତୁଇ ପାର ହେବୁ ଯେ ଚିନ୍ତା କର ବୋଲୁଛେ। ଆରେ କେତେ ମନ ମନ ହେସୁ ପାଗଳ। ମୋର୍ ବାଦ୍ୟ ଟିକେ ଶୁନ୍। ତ କେନ୍ତା ଚାଟି ଯାବୁଛନ୍। ହଁ, ହଁ, ହଁ। ବାଦ୍ୟ କାଁ ବୋଲବା? କାଁ ବୋଲବା? ଥଣ୍ଡା ଟିକେ ମାଗଲା ମତେ ଦଉଥିବ। ଇଟା କର ସିନା ଟୁଣେ ମୁଣେ ସବୁଆଡ଼େ ଲାଗି ଆମର କାଣା। ହଁ, ହଁ। ହଁ, ଦେ ଭିତରେ। ବାଦ୍ୟ। ଗୀତ କେ ଯାଇକି। କେନ୍ତା? ତିତିଡ଼ି ତିତା, ଏଗି ନାଗଡ଼ି ତିତିଡ଼ି ତିତା, ଏଗି ନାଗଡ଼ି ତିତିଡ଼ି ତିତା, ଏଗି ନାଗଡ଼ି ଚଟନି ଚଟା, ଏଗି ନାଗଡ଼ି ଚଟନି ଚଟା, ଏଗି ନାଗଡ଼ି। ଆରେ, ଏଇଟା ସବୁବେଲେ ଅଧା ଘଣ୍ଟା ଗଲେ। ତାକି, ତାକି, ତାକି। କେତେ ତଲ୍? ଆରେ କେତେ ମନ ମନ ହେସୁ ପାଗଳ। କେତେ ମନ ମନ ହେସୁ ପାଗଳ। ଆରେ କେନ୍ତା କରି ତ ତ ବାବୁରେ। ହଁ, ହଁ। ଅନନ୍ତ। ନା ହୁଏ। ହଁ, ହଁ। ହଁ, ହଁ। ତ ବାବୁରେ, ହଁ। ପହେଲା ଚରିତ୍ର, ଭଗବାନଙ୍କର ଚରିତ୍ର ବାବଦରେ ଆଲୋଚନା କର୍ମା, ତାପରେ ଅନେକ ଆଲୋଚନା କର୍ମା। ହଁ, ହଁ। ହଁ, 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 ହଁ। ହଁ। ଯେହେତୁ ଅନନ୍ତ ବ୍ରତ ଚାଲିଛେ, ହଁ। ଦ୍ୱାପର ଯୁଗର କଥା ବାବୁରେ। ହଁ, ହଁ। ଯେ ଦ୍ୱାପର ଯୁଗ କେନ୍ତା ହେଇଛେ? କେନ୍ତା? ଆଶ୍ୱିନ ମାସ କୃଷ୍ଣ ପକ୍ଷ ତ୍ରୟୋଦଶୀ। ହଁ, ହଁ। ବୃହସ୍ପତି ବାରରେ ଉତ୍ପତ୍ତି ହେଇଛେ। ହଁ, ହଁ। ଆଶ୍ୱିନ ମାସ, ହଁ। କୃଷ୍ଣ ପକ୍ଷ ଚତୁର୍ଦ୍ଦଶ୍ୟା। ହଁ, ହଁ। ହଁ, ହଁ। ହଁ, ହଁ। ବୃହସ୍ପତି ବାରରେ, ହଁ, ହଁ। ଦ୍ୱାପର ଯୁଗର ଉତ୍ପତ୍ତି ହେଇଛେ। ହେଇଛେ। 8,00,000 ହଁ, ହଁ। 64,000 ତାର ବର୍ଷ ଦ୍ୱାପର ଯୁଗର କଥା ବାବୁରେ। ହଁ, ହଁ। ଯେହେତୁ ଆଜି ଦ୍ୱାପର ଯୁଗର କଥା ଆଲୋଚନା ହେବା, ହଁ। ତ ଏଇ ଚରିତ୍ର କିଏ କହିଥିଲା ବାବୁରେ, କାହାକେ? କିଏ? ଯେ ଯେତେବେଳେ ବାବୁରେ, ହଁ, ହଁ। ହଁ, ପଞ୍ଚୁ ପାଣ୍ଡବ, ହଁ, ହଁ। ଅଜ୍ଞାତ ବନବାସ କରିଥିଲେ। ହଁ। ଆମର ଭାଇ ଗୋଟେ ସନ୍ଦେହ ଦେଲା। ହଁ, ହଁ। ସେ ଅନନ୍ତ ବ୍ରତରେ, ହଁ, ହଁ। 14ଟା ଗଣ୍ଠି ଦେସନ୍। ହଁ, ହଁ। କେନ୍ ମନ୍ତ୍ର ଦେସନ୍? ହଁ, ହଁ। ଆରେ କିଏ କିଏ ରହେସନ୍ ଯେ? ହଁ, ହଁ। ତ ବାବୁରେ, ହଁ। 10 ବଏଲୁ କେନ୍ ସୁରା କହେଲୁ ଯେ ଭଗବାନ ବୁଝବା। ହଁ, ହଁ। 14ଟା ଗଣ୍ଠି। ହଁ, ହଁ। 14ଟା ଗଣ୍ଠିରେ ତାର ପହଲା ମନ୍ତ୍ର ଥିଲା, ହଁ। ଓଁ ଅନନ୍ତାୟ ନମଃ। ନମଃ। ଇ ମନ୍ତ୍ରରେ ବାବୁ ଶୁଦ୍ଧି କରାଯାଏସି। ହଁ, ହଁ। 14ଟା ଗଣ୍ଠି ବାବୁ, ଶୁଣୁଥା ମୋର ଭାଇ। ହଁ, ହଁ। ଆଠଟା ଗଣ୍ଠିର କଥା ମୁଇଁ କହୁଛେ, ଯେନ୍ଟା ଅଷ୍ଟକୁଳା ନାଗକେ ନେଇକରି ଆଠଟା ଗଣ୍ଠି ଦିଆଯାଏସି। ହଁ। ଆର ବାକି ଗଣ୍ଠିରେ କିଏ କିଏ ରହେସନ୍ ଜାନିଛୁ ବୋଲେ କହେବୁ, ନାହେଲେ ଆସନ୍ତା ପ୍ରହର ମୁଇଁ କହେମି। ହଁ। ଆଠଟା ଗଣ୍ଠିର କଥା ମୁଇଁ ଅଷ୍ଟକୁଳା ନାଗର କଥା କହେମି। ହଁ। ଯେହେତୁ ବନବାସର କଥା ଚାଲିଛେ ବାବୁରେ, ହଁ। ପହଲା ମୁଇଁ କଲି ଯୁଗନୁ ଆନୁଛେ ଶୁନ୍। ହଁ। ଯେନ୍ଟା ଲକ୍ଷ୍ମୀଙ୍କର ଅଭିଶାପରେ, ହଁ। ଜଗନ୍ନାଥ 12 ବର୍ଷ ଯାଏ ବାବୁ ବନବାସ ଗମନ କରିଥିଲେ। କରିଥିଲେ। ଦ୍ୱାପର ଯୁଗ ହେବା। ହଁ, ହଁ। ଦ୍ୱାପର ଯୁଗରେ ପଞ୍ଚୁ ପାଣ୍ଡବ, ହଁ, ହଁ। 13 ବର୍ଷ ବନବାସ କରିଥିଲେ। କରିଥିଲେ। ତ୍ରେତୟା ଯୁଗ ଆସିଛେ। ହଁ, ହଁ। ତ୍ରେତୟା ଯୁଗରେ ବଡ଼ତେଲ ଯାଉଛେ ମୋର ଭାଇ, ସୋର ରଖୁଥା। ହଁ, ହଁ। ତ୍ରେତୟା ଯୁଗରେ ଭଗବାନ ମର୍ଯ୍ୟାଦା ପୁରୁଷ 14 ବର୍ଷ ଲାଗି ବନବାସ ଯାଇଥିଲେ। ଯାଇଥିଲେ। ସତ୍ୟ ଯୁଗରେ ହଁ, ହଁ। କିଏ ବନବାସ ଯାଇଥିଲା? 15 ବର୍ଷ। 15 ବର୍ଷ ବଲ। ମୁଡ୍ ଖରାପ ହେଇଯିବା। ଜେକେ ସରାଫ ବଲ। ଅଲଗା ଅଲଗା ସବୁ ନମ୍ବର କ୍ୱାଲିଟି ପାଇ ପାରବେ। ହଁ। ସତ୍ୟ ଯୁଗରେ, ହଁ, 15 ବର୍ଷ କିଏ ବନବାସ ଯାଇଥିଲା? କିଏ? କାଏଁ? ତାର କାରଣଟା କାଣା, ମୋର ଭାଇ, ଆଲୋଚନା କର। ହଁ। ହଁ, ହଁ। ହଁ, ଛାଡ଼ି ନେ, ଛାଡ଼ି ନେ। ଖବୁଲୁ, ଖାବୁଲୁ। ହଁ, ତାରପରେ ଆହୁଡ଼ା କୁଦା କରିଦେବୁ ତୁ। ହଁ। ଛାଡ଼ି ଦେ, ଟପିକ କେ ପଲେଇ ଆ ବୋଲୁଛେ। ହଁ, ହଁ। ଶୁଣ ସୁଜ୍ଞ ଜନ ଅନନ୍ତ ବ୍ରତ ଆଖ୍ୟାନ। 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 ପୁରାଣ ଶାସ୍ତ୍ରରେ ଅଛି ଯେ ପ୍ରମାଣ। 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 କରିବି ମୁହିଁ ବର୍ଣ୍ଣନା। ସୁଜ୍ଞ ଜନ ଅନନ୍ତ ବ୍ରତ ଆଖ୍ୟାନ। ଶୁଣ ସୁଜ୍ଞ ଜନ ଅନନ୍ତ ବ୍ରତ ଆଖ୍ୟାନ। ହେ ବାବୁ, ହଁ। ଅନନ୍ତ କାହାକୁ କୁହାଯାଏ? ହଁ। ଯାହାର ନାହିଁ ଆଦି ଅନ୍ତ, ସେ ହେଲେ ଅନନ୍ତ ବାବୁ। ହଁ। ହଁ, ହଁ। ସେଇ ଭଗବାନ, ହଁ, ହଁ। ଅନନ୍ତ ବାବୁ ଅନନ୍ତ ଶୟନ କରିଛନ୍। ହଁ। ଭଗବାନ ଆର୍ କେନ୍ ଜାଗାରେ ଥିଲେ? ଥିଲେ। ଏଇ ସାରା ସଂସାର ଯେତେବେଳେ ଜଳମଗ୍ନ ଥିଲା, ହଁ, ହଁ। ଭଗବାନ କ୍ଷୀରୋଦକଶାୟୀ ବିଷ୍ଣୁ ବାବୁ, ହଁ, ହଁ। ଅନନ୍ତ ଶୟନ କରିଥିଲେ ବୋଲି ଶାସ୍ତ୍ର ପ୍ରମାଣ ଦିଏ। ଦିଏ। ଗୋବିନ୍ଦ ଦାମୋଦର ସୂତ୍ର ପ୍ରମାଣ ଦିଏ, ହଁ, ହଁ। ଯେ ଭଗବାନ ପହେଲା କେନ୍ ଜାଗାରେ ଥିଲେ? ଥିଲେ। କରାରବିନ୍ଦେ ପଦାରବିନ୍ଦେ ମୁଖାରବିନ୍ଦେ ବିନିବେଶୟନ୍ତମ୍। ହଁ, ହଁ। ବଟସ୍ୟ ପତ୍ରସ୍ୟ କୂଟେ ଶୟନଂ ବାଳ ମୁକୁନ୍ଦ ମନସା ସ୍ମରାମି। ହଁ। ଇ ସାରା ସଂସାର ଯେତେବେଳେ ଜଳମଗ୍ନ ଥିଲା, ହଁ, ହଁ। ସେଇ ସମୟରେ ବିଷ୍ଣୁ ଭଗବାନ ଯେନ୍ଟା କି ନିରାକାର, ହଁ। ହଁ, ହଁ। ବଟ ବୃକ୍ଷର ପତ୍ରରେ ଶୟନ କରିଥିଲେ ବୋଲି, ହଁ, ତାର ପ୍ରମାଣ ମାନେ ଗୋବିନ୍ଦ ଦାମୋଦର ସୂତ୍ର ପ୍ରମାଣ ଦିଏ ବାବୁ। ଦିଏ, ଦିଏ, ଦିଏ। ତ ବାବୁରେ, ହଁ, ହଁ। ଅନନ୍ତ ବାବୁରେ, ହଁ। ସମୁଦ୍ର ମଧ୍ୟ ଅନନ୍ତ, ହଁ। ଭଗବାନ ଅନନ୍ତ, ହଁ। ଶାସ୍ତ୍ର ମଧ୍ୟ ଅନନ୍ତ। ଅନନ୍ତ। ଯାହାର ନାହିଁ ଆଦି ଅନ୍ତ, ହଁ, ହଁ। ସେ ହେଲେ ଅନନ୍ତ। ହଁ, ହଁ। ଆଜି ସେଇ ଅନନ୍ତ ଭଗବାନଙ୍କର ଚରିତ ବାବଦରେ ଆଲୋଚନା କର୍ମା ବାବୁ। କର୍ମା। ତ ସେଇ ଦ୍ୱାପର ଯୁଗରେ କାଣା କରିଛେ? କାଣା? ପଶା ଖେଳରେ ଯେତେବେଳେ ପଞ୍ଚୁ ପାଣ୍ଡବ ବାବୁ ହାରି ଯାଇଛନ୍, ହଁ, ହଁ। ହଁ। ତାଙ୍କର ରାଜ୍ୟକେ ହରେଇ ନେଇଛନ୍, ହଁ। ସେଇ ସମୟରେ, ହଁ, ହଁ। ବନବାସ ଗମନ କରିଥିଲେ ବାବୁ। ହଁ, ହଁ। 12 ବର୍ଷ ଥିଲା। ହଁ। ହଁ, ହଁ। ଯଦି ଦେଖିଲେ 8 ବର୍ଷ ଅଜ୍ଞାତ ବନବାସ ବା ସେଥିର୍ ଲାଗି 13 ବର୍ଷ ଅଜ୍ଞାତ ବନବାସ ଚାଲିଥିଲା। ହଁ, ହଁ, ହଁ। ତ କଳାର ସମ୍ମାନ ରଖି, ହଁ, ହଁ। କିଛି ଭାରତ ଟଙ୍କା ପ୍ରଦାନ କରିଛନ୍। ହଁ, ହଁ। ଭଗବାନ ସଦାସର୍ବ ତାଙ୍କର ମଙ୍ଗଳ ବିସ୍ତାର କରିଥାନ୍ତୁ, ବୁଡ଼ାନ ଦେଖବା। ହରି ବୋଲ। ଉପସ୍ଥିତ ଦର୍ଶକ ଦର୍ଶିକା, ଆବାଳ ବୃଦ୍ଧ ବନିତା, ଗ୍ରାମବାସୀ ସମସ୍ତଙ୍କର ସେଇ ଅନନ୍ତ ଭଗବାନ ମଙ୍ଗଳ ବିସ୍ତାର କରିଥାନ୍ତୁ, ବୁଡ଼ାନ ଦେଖବା। ହରି ବୋଲ। बोल भाई प्रेम से। ରାଧେ ଶ୍ୟାମ। ଅନେକ ଶାସ୍ତ୍ର ମାନେ ପ୍ରମାଣ ଦିଏ। ହଁ, ହଁ। ଭବିଷ୍ୟତ ପୁରାଣରେ ମଧ୍ୟ ପ୍ରମାଣ ଦିଏ। ହଁ। ହଁ, ହଁ। ଯେ କେନ୍ତା ପ୍ରମାଣ ଅଛେ ବାବୁ? କେନ୍ତା? ଆରେ ଏକ ଦିନକର କଥା। ଏକ ଦିନକର କଥା। ଦିନକର କଥା। ଏକ ଦିନକର କଥା। ଶୁଣ। 13 ବର୍ଷ ବାବୁ ବନବାସ ଗମନ କରବାର ଅଛି। ହଁ, ହଁ। ଅନେକ ଦୁଃଖ କଷ୍ଟରେ ଦିନ କାଟି ଯାଉଛନ୍। ହଁ। ଆହେ, ଏଇ ସମୟରେ କାଣା କରିଛି ବାବୁରେ? କାଣା? ଆରେ ହେମନ୍ତ ସମୟେ ତହେଁ। ହେମନ୍ତ ସମୟେ ତହୁଁ। ହେମନ୍ତ ସମୟେ ତହୁଁ। ହେମନ୍ତ ସମୟେ ତହୁଁ। ଆହା, କୃଷ୍ଣ ପ୍ରବେଶିଲେ। ଜୟ ରାମ, ଜୟ ରାମ ନାମ। ଜୟ ରାମ, ଜୟ ରାମ ନାମ। ଜୟ ରାମ, ଜୟ ରାମ ନାମ। ସେଇ ଜାଗା କୃଷ୍ଣ ଭଗବାନ ପ୍ରବେଶ କରିଛନ୍। ହଁ, ହଁ। ଯେତେବେଳେ ପ୍ରବେଶ କରିଛନ୍, ହଁ। ଯୁଧିଷ୍ଠିର ମହାରାଜ ବାବୁ ପ୍ରଶ୍ନ କରୁଛନ୍। କାଁ ବୋଲେ? ହେ କୃଷ୍ଣ, ହଁ, ହଁ। ତୁମେ ତ ହଉଛ ସର୍ବଜ୍ଞାନୀ, ହଁ, ହଁ। ସର୍ବଶ୍ରେଷ୍ଠ। ହଁ, ହଁ। ଆମେ ଆଜି ଅନେକ କଷ୍ଟ ଯାତନା ସହ୍ୟ କରିକିରି, ହଁ, ହଁ। ଅରଣ୍ୟ ମଧ୍ୟରେ ଭ୍ରମଣ କରୁଛୁ। ହଁ, ହଁ। ଆମେ କେନ୍ତେ କରି ଦୁଃଖ କଷ୍ଟରୁ ମୁକ୍ତି ପାଇମୁ ବୋଲେ, ହଁ, ହଁ। ତୁମର ତ ଅନେକ ବ୍ରତ ଅଛେ। ଅଛେ। ସେଥିର ବ୍ରତ ମଧ୍ୟରୁ ଶ୍ରେଷ୍ଠଟା କିଏ? କିଏ? ଇ କଥା ଯେତେବେଳେ ଯୁଧିଷ୍ଠିର ମହାରାଜ ପଚରେଇଛନ୍, ଆରେ ଏହା ଶୁଣି କୃଷ୍ଣ ତ ହଁ, ହଁ। ବୋଲନ୍ତି ବଚନ। ବୋଲନ୍ତି ବଚନ ହେ, ବୋଲନ୍ତି ବଚନ, ବୋଲନ୍ତି ବଚନ ହୋ, ବୋଲନ୍ତି ବଚନ। ଅନନ୍ତ ବ୍ରତ ନାମରେ ଅତୀବ ମହବତ। କରିଲେ ଗମନ ହେ, କରିଲେ ଗମନ। କରିଲେ ନାମରେ ଅଛି ଏକ ବ୍ରତ। ଅଛି ଏକ ବ୍ରତ ହେ, ଅଛି ଏକ ବ୍ରତ। ବ୍ରତ କଲେ ମାନସ ଯେ ହୋଇବ ପ୍ରାପତ। ହୋଇବ ପ୍ରାପତ ହୋ, ହୋଇବ ପ୍ରାପତ, ହୋଇବ ପ୍ରାପତ ହୋ, ହୋଇବ ପ୍ରାପତ। ହେ ଯୁଧିଷ୍ଠିର, ହଁ, ହଁ। ମୋର ଯେତେ ବ୍ରତ ଅଛି, ହଁ। ସେଥି ମଧ୍ୟରୁ ଅନନ୍ତ ବ୍ରତ ଶ୍ରେଷ୍ଠ। ଇ ବ୍ରତ ଯଦି ତୁମେ ପାଳନ କରବ, ତୁମର ମନୋବାଞ୍ଛା ପୂର୍ଣ୍ଣ ହେବା, ହଁ, ହଁ। କଷ୍ଟ ଯାତନା ସବୁ ଦୂର ହେଇଯିବା ବୋଇଲେ। ହଁ। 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 ଇ ବ୍ରତର କଥା ଯେତେବେଳେ ଶୁନିଛନ୍ ଯୁଧିଷ୍ଠିର ମହାରାଜ, ହଁ। ହଁ, ବ୍ରତର ବିଧି ବିଧାନ କେନ୍ତା? ହଁ, ହଁ। କିଏ କରିଥିଲା? ହଁ। କାଣା ଫଳ ପାଇଥିଲା? ହଁ, ହଁ। ଇଟା କୃଷ୍ଣ ଭଗବାନକେ କହୁଛନ୍। କହୁଛନ୍। ତାରପରେ କୃଷ୍ଣ ଭଗବାନ ତାର ଉତ୍ତାରୁ ଯାହା ଯାହା କହବାର କଥା ଆଲୋଚନା କରିଛନ୍। ହଁ, ହଁ। ଇ ଜାଗାରେ ଟପିକଟା ରହେଲା ରେ ମୋର ଭାଇ। ହଁ। ଯେ ଶୁନ ତ। ହଁ। ଯେହେତୁ ପଞ୍ଚୁ ପାଣ୍ଡବର କଥା ଚାଲିଛେ। ଚାଲିଛେ। ଇଟା ଗୁଟେ ମୋର ଭାଇକେ ଗୁଟେ ସନ୍ଦେହ ଲାଗଲା। କାଣା? ଯେ ଯେତେବେଳେ ପଞ୍ଚୁ ପାଣ୍ଡବ ବିବାହ କରିଛନ୍ ବାବୁରେ, ହଁ, ହଁ। ଦ୍ରୌପଦୀଙ୍କର ମଧ୍ୟ ହେନ୍ତା ପାଞ୍ଚଟା ନାଁ ଥିଲା। ହଁ। ହେଲେ ପଞ୍ଚୁ ପାଣ୍ଡବଙ୍କର ମଧ୍ୟ ପାଞ୍ଚଟା ନାଁ ଥିଲା। ହଁ। ତାଙ୍କର ଅକ୍ଷର ଲାଷ୍ଟରେ ୟା, ୟା, ଯା, ଯା ଥିବା। ଆଚ୍ଛା, ଆଚ୍ଛା, ଆଚ୍ଛା। ବୁଝିଲୁ କି? ହଁ, ହଁ। ତାରପରେ ମୁଇଁ ଜାନମି ଶାସ୍ତ୍ର କେତେ ପଢିକିରି ଆଇଛି। ହଁ। ଆଜ ଶୁଇଛୁ କି ନାଇଁ ଯେ ଦିପହରେ ଜନା ପଡବା। ଏ ଭାଇ। ହଁ, ହଁ। ଯେ କେନ୍ କେନ୍ ନାମରେ କିଏ କିଏ ବିବାହିତ ହେଇଥିଲେ? ହଁ। ଯେନ୍ତା? ହଁ। ହଁ, ହଁ। ହଁ। ଦ୍ରୌପଦୀ। ଆଚ୍ଛା। ଦ୍ରୌପଦୀ ତିନଟା ଅକ୍ଷର। ଆଚ୍ଛା। ଅର୍ଜୁନ। ହଁ, ହଁ। ଭୀମ ହେନ୍ତା ଯୁଡ଼େ ଶବ୍ଦ ଆଉଥିବା। ଯୁଧିଷ୍ଠିର ଚାରଟା ଅକ୍ଷର ଥିବା। ଦ୍ରୌପଦୀଙ୍କର ହେନ୍ତା ଅକ୍ଷର ମାନଙ୍କର ନାଁ ଥିବା। କାର ନାଁ କାଣା ହେଇଥିଲା, କିଏ କାହାକେ ବିବାହ କରିଥିଲା, ଆଲୋଚନା କରୁ। ସବୁ ଛୁଛାଟା, ତୁଇ ଖାଲି ହେଟା ଶୁନୁଥା। ହେଟା ତୁଇ କହୁଥା। ହଁ। ମୁଇଁ ହେଟା ସତ୍ ନାଇଁ କରେ। ନାଇଁ। ବୁଝିଲୁ କି ନି? ହଁ, ହଁ। କେତେ ସତ୍ କରବୁ? ବୁଝିଲୁ କି ନି? ହଁ, ହଁ। ଯେନ୍ଟା ପଚରା ହଉଛେ ବୋଲେ ଭଲ୍ ଭଲ୍ କଥା ବୋ ଦେଖୁଛୁ। ହଁ। ତାର ଘିଟା ଘିଟି ଦିଗତା ହେଇଯାଉଛେ। ହଁ। ଆରେ ହେଟା କାଣା ହେବା ଯେ କାଇଁ ଜାନବୁ? କିଏ ଜାଣିଛେ? ଏତେ ଦୁରିଆର କଥା। ହଁ, ହଁ। ଏ ପିଲେ! ଆସିଗଲା, ବାଦ୍ୟ ଆସିଗଲା। ଆସୁ। ବୁଝିଲୁ କି ନି? ହଁ। ଆମର ତାରା ଭାଇ ସାଙ୍ଗେ ଅଛୁଁ। ହଁ, ହଁ। ଯେନ୍ଟା ଦେମା ବ୍ୟବହାର ଦେଇକିରି କହେମା। ଆଚ୍ଛା, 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 ଆଚ୍ଛା। ତୁମେ ତମେ ତୁ ହେବା। ହଁ। ବୁଝିଲୁ କି ନି? ହଁ। ଯେତେବେଳେ ତ କରୁଥିମା ବେଦରେ ବାଦ। ଅନ୍ୟଟି ପ୍ରମାଦ। ଅନ୍ୟଟି ପ୍ରମାଦ। ହଁ। ବାହାରିଆ କଥା ଟିକେ ଘରୁଆ ଆଲୋଚନା ନାଇଁ ହେବାର କଥା। ନାଇଁ ହେବାର କଥା। ମୁଇଁ ଏତ୍କି ବେଲୁ ଆପଣ ମାନଙ୍କୁ ଟିକେ ସୂଚେଇ ନଉଛେ। ହଁ, ହଁ। ବୁଝିଲୁ କି ନି? ହେଇଯାଏସି କି ନି? ହଁ, ହଁ। ହେଲେ କେନ୍ ଆଡୁ ହେସି ଯେ ଆରମ୍ଭ, ସେଟା ଆଜ୍ଞା ମାନେ ବିଚାର କର। ହଁ। ପିଲେ! ଶ୍ଲୋକ କେନ୍ତା ଅଛେ? କେନ୍ତା ଅଛେ? ପ୍ରଥମରେ ଗୁରୁ। ଗୁରୁ। ଦ୍ୱିତୀୟରେ ବେଦ। ବେଦ। ତାରପରେ ଯେନ୍ଟା କରବ କର। ହଁ, ହଁ। କେନ୍ତା ଅଛେ ଶ୍ଲୋକ? କେନ୍ତା ଅଛେ? ପ୍ରଲମ୍ବ ଗୁରୁଦେବ ଚୈତନ୍ୟ ଚନ୍ଦ୍ର। ଚୈତନ୍ୟ ଚନ୍ଦ୍ର। ପରାଶର ମଣ୍ଡଳୀ ଭକତ ବୃନ୍ଦ। ଭକତ ବୃନ୍ଦ। ବାୟତ ମୃଦଙ୍ଗ। ତିଲ ଗୁରୁ ଘାତ। ତିଲ ଗୁରୁ ଘାତ। ତିଲ ଗୁରୁ ଘାତ। ତାର ପଛେ ଟିକେ ବାକିଆ ଚଟନି ଟେ ଅଛେ। ଅଛେ, ଅଛେ। କେନ୍ତା ଅଛେ? କେନ୍ତା ଅଛେ? ଦକ୍ରି ଦକ୍ରା କିଟା ଦିନି, ଦକ୍ରି ଦକ୍ରା କିଟା ଦିନି। ଧିକ୍ତା ଦିନା, ଧିକ୍ତା ଦିନା, ତାତା ତାକିଟା ଦିନିଆ। ତାହେଲେ ସିଆଡ଼କେ ଯା ବଲ। ଯା। ବୁଝିଲ କି ନାଇଁ? ହଁ। ଏ ବାକିଆ ଛଟକାବୋ। ହଁ, ହଁ। ଲୋକଟେ ବଜେଇ ସାରିଲେ। ହଁ, ହଁ। ତାର ପଛେ ପଛେ ତ ଚଟନି ଦେତେଲ ଯିମା। ହଁ, ହଁ। ପିଲେ। ଓ। କେନ୍ତା ଅଛେ? ଚୈତନ୍ୟ ଚନ୍ଦ୍ର, ଚୈତନ୍ୟ ଚନ୍ଦ୍ର, ଭଗତ ବୃନ୍ଦ, ଭଗତ ବୃନ୍ଦ, ଶ୍ରୀ ସୀତାନାଥ, ତିଲ ଗୁରୁ ଘାତ, ତିଲ ଗୁରୁ ଘାତ, ତିଲ ଗୁରୁ ଘାତ। ହଁ, ହଁ। ହଁ, ହଁ। ହଁ। ହଁ, ହଁ। ହଁ, ହଁ। ବେଶ। ହଁ, ହଁ। ହଁ, ହଁ। ହଁ। ଏ ବାବୁ, ହଁ, ହଁ। ଇଟା ଗଲା ଗୁରୁ ବନ୍ଦନା। ହଁ, ହଁ। ଆର୍ ଗୁଟେ ଶ୍ଲୋକଟେ ମୁଇଁ କହୁଛେଁ। ହଁ, ହଁ। ଭଗବାନ ବସିଛନ୍। ବସିଛନ୍। ଅନନ୍ତ ଭଗବାନ। ହଁ, ହଁ। ଇନ ଗୁଟେ ଘଣ୍ଟ ବାଦ୍ୟଟେ ମୁଇଁ କହୁଛେଁ। ହଁ, ହଁ। ବୁଝିଲ କି ନାଇଁ? ହଁ, ହଁ। ସେଟା କେନ୍ତା ଅଛେ? କେନ୍ତା ଅଛେ? ଆରେ ଥରକେ ବଜାମା। ହଁ, ହଁ। ଦଣ୍ଡବଂ ଘଣ୍ଟନାଦଂ ନିନାଦଂ ପ୍ରକଟ ରଟ ରଟା। ରଟ ରଟା। ଘଣ୍ଟିକା ଘରଘରିକା ଘୁମୁତେ ଘୁମୁରା। ଘୁମୁରା। ଘଟକିତା ଦୁଲୁଦୁଲା ବୋଲତ ମୃଦଙ୍ଗ। ବୋଲତ ମୃଦଙ୍ଗ। ବୋଲତ ମୃଦଙ୍ଗ। ବୋଲତ ମୃଦଙ୍ଗ। ବୋଲତ ମୃଦଙ୍ଗ। ବୋଲତ ମୃଦଙ୍ଗ। ହେଲେ ମୋର୍ ଭାଇକେ ଗୁଟେ ଅନୁରୋଧ। କାଣା? ଜାନିଛନ୍ ବେଲେ ଗୁଟେ ନୃସିଂହ ତାଣ୍ଡବଟେ ବଜାବେ। ହଁ, ହଁ, ହଁ। ବୁଝିଲ କି ନି? ହଁ। ମହାପ୍ରଭୁର କଥା। ହଁ। ଇଆର ସିଆର କଥା ନୁହେଁ ସେ। ନୁହେଁ ସେ। ପହଲା ତ ଗୁଟେ ଛାଡ଼ି ଦେଖିଛୁ। ହଁ, ହଁ। କେତେ ବିସ୍ତାର ଯେ ଫେନା। ହଁ। ଫେନା ଯେନ୍ ଅଛନ୍। ହଁ, ହଁ। ମହାପ୍ରଭୁ। ହଁ। ହଁ, ହଁ। ହଁ। ସେଟା ରନ୍ଧ୍ର ଯୁଡ଼େ ଥିଲା। ହଁ, ହଁ। ସେ ରନ୍ଧ୍ରରେ ଯୁଡ଼େ ବସତି କରିଥିଲେ। ହଁ, ହଁ। ସେଟା କିଏ କିଏ? କିଏ କିଏ? ତାରପରେ ଗୁଟେ କଥା। ହଁ, ହଁ। ଆମେ ଜଣେ ଜଣେ ବାୟକ। ବାୟକ। ଶୁଣୁଥା। ହଁ। ଇ ମୃଦଙ୍ଗ ଯେତେବେଲେ ଧାରଣ କଲା। ହଁ। ବୁଝିଲ କି ନାଇଁ? ହଁ, ହଁ। ମୃଦଙ୍ଗ ଯେତେବେଲେ ବୋହିଛୁ। ବୋହିଛୁ। ମୃଦଙ୍ଗ ବେଲେ ତ ଫେଲ ହେଇଯିବା। ହଁ, ହଁ। କହୁନ, କହୁନ, କହି ନଉଛେ। ହଁ, ହଁ। ମୃଦଙ୍ଗ। ମୃଦଙ୍ଗ। ଇଟା ଯେନ୍ ଧାରଣ କଲା, ହଁ। ତାର ମନ୍ତ୍ର ଅଛେ ଆଜ୍ଞା। ଅଛେ। ସେ ମନ୍ତ୍ରଟା କାଣା? କାଣା? ଜାନିଛନ୍ ବେଲେ ମୋର୍ ଭାଇ ଆଲୋଚନା କରବେ। ହଁ, ହଁ, ହଁ। ଖେକନି କଥା ନାଇଁ କରିକରି, ହଁ, ହଁ, ହଁ। ଭଲ୍ କଥା ମାନେ ଆଲୋଚନା ଟିକେ କର। ଆଚ୍ଛା, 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 ଆଚ୍ଛା। ମଜା ଲାଗବା କି ନାଇଁ? ହଁ, ହଁ, ହଁ। ହଁ, ହଁ। ଗୀତ ବାଦ୍ୟ ସବୁ କିସମେ ଯାଉ ବୋଲିଛି। ଗୀତଟେ ଗାଇବୁ? ହଁ, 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 ହଁ। ପକା ଗୁଟେ ପକା। ହଁ, ହଁ, ହଁ। ହଁ, ହଁ। ଭଜନ କାର୍ଯ୍ୟକ୍ରମ ଚାଲିଥାଉ। ହଁ, ହଁ। ଭଜନଟେ ଦେମା ବାବୁରେ। ହଁ। କେତେ ଭଜନ ଖାଲି ଗାଉଥିବୁ ଗା। ହେନ୍ତା ବୋଲଛୁ? ହଁ, ଏନ୍ତା ଗାଇବୁ ଗା। ଗୋଟେ ମନୋରଞ୍ଜନ କାର୍ଯ୍ୟକ୍ରମଟେ ଦେମା। ହଁ। ହେଥିର୍ ଲାଗି କଥାରେ ଅଛେ। ହଁ। ଛାପକି ଥାନ କଲଜାକେ, ଛିଚରି ଯିବା ଭଣ୍ଟାକେ। ଜବର କରି ଧରିଥାନ ଆଜ୍ଞା, ମଲକି ଯିବା ଅଟାକେ। ଅଟାକେ। ଯେ ଚାଖିଛେ ସେ ଜାନିଛେ ଇ ସମ୍ବଲପୁରୀର ମିଠା। ମିଠା। ଡାଲଖାଇ ସାଙ୍ଗେ ରସରକେଲି ବାଜଲେ ଚୁଟକୁ ଚୁଟା। ଚୁଟା। କଣା ବଲସି ଦେଖମି, ହଁ, ହଁ। ଭୈରା ବଲସି ଶୁନମି। ହଁ, ହଁ। ଇ ସମ୍ବଲପୁରୀ ତାନେ ମାନେ ଛଟକି ବୋଲେ ଛୁଟା ବା। ଛୁଟା। ଏଟା ଗୋଟେ ମିସ୍ କଲ୍ ଟେ ଦେମା, ହଁ। ସଭ୍ୟାକେ ରଖିକରି। ସେଇ ତ୍ରେତୟା ଯୁଗର କଥା। ହଁ, ହଁ। ପିତୃ ସତ୍ୟ ପାଳନ କରି ମର୍ଯ୍ୟାଦା ପୁରୁଷ 14 ବର୍ଷ ଲାଗି ବନବାସ ଯାଉଛନ୍ ବାବୁ। ହଁ, ହଁ। ଆହେ, ମା କୈକେୟୀ ବର ମାଗିଛେ। ହଁ, ହଁ। ଦଶରଥ ରାଜାକେ। ହଁ, ହଁ। ଆହେ, କାଁ ବୋଲୁଛେ? କାଁ ବୋଲୁଛେ? କୈକେୟୀ ମାଗିଛେ ଦୁଇଟା ବର, ହୋ। ହଁ, ହଁ। ବନବାସ ଯିବେ ରଘୁବୀର, ହୋ। ଭରତ ହେବ ରେ ରାଜନ। ଆଚ୍ଛା, ଆଚ୍ଛା। ରାମର ବିନା ଯିବା ଜୀବନ। ଭରତ ହେବ ରେ ରାଜନ। ରାମର ବିନା ଯିବା ଜୀବନ। ଭରତ ହେବ ରେ ରାଜନ। ରାମର ବିନେ ଯିବା ଜୀବନ। କୈକେୟୀ ମାଗିଛେ ଦୁଇଟା ବର। କୈକେୟୀ ମାଗିଛେ ଦୁଇଟା ବର। ରଘୁବୀର। ବନବାସ ଯିବେ ରଘୁବୀର। କୈକେୟୀ ମାଗିଛେ ଦୁଇଟା ବର। ବନବାସ ଯିବେ ରଘୁବୀର। କୈକେୟୀ ମାଗିଛେ ଦୁଇଟା ବର। ବନବାସ ଯିବେ ରଘୁବୀର। ଭରତ ହେ ଘରେ ରାଜନ। ରାମର ବିନେ ଯିବା। ଭରତ ହେ ଘରେ ରାଜନ। ରାମ ବିନେ ଯିବା ଜୀବନ। ଭରତ ହେ ଘରେ ରାଜନ। ରାମର ବିନେ ଯିବା ଜୀବନ। ଭରତ ହେବାରେ ରାଜନ। ରାମର ବିନେ ଯିବା ଜୀବନ। ହେ ରାମର ବିନା ସତରେ ଭଲ୍ ନାଇଁ ଲାଗେ।